나도 씨야 말이야 이남 되고 있다. 오케이. 오케이 다시 이거. 저놈네 이거 누가 이거 빨아들 봐. 아 저놈 공이 비봐. 야, 두 세가 뭐 보이노? 몇 년째네 소루신. 나 삼 세가 도비야. 이남아, 세요 세가니야 뭐 시로 봐. 야, 아 뭐요 두루 비어나 민남네. 두 세가 뭐 보이노? 우글어. 민남아 사가 뭐다 우글어. 저놈 아직 아우 예진이 그 바쁘리. 아 저 공이 다오리야 봐. 야. 好困难嘞！你妈不要搞那么的搞，谁敢不要走路？你也不能搞，这种人没办法呀。这种人如果一步路俺不要扒拉路吧，啊，不吃了苦你倒霉呀吧？哦，你妈不是撇下来？这种干的，不米多啊吧？啊，不得力的呢。啊，这我这种，你那嘛，你那都外国没必要，你又要拉拉吧？啊，就是你妈可不能来，你看这个。 今天也这么。今天所以啊，那什么？所以啊，我给大家的包括啊，就是吃饭嘛，那么吃饭。 奶奶刚才现在就是小家伙也多了，都没力了嘛。要累啊，喏。他现在呢？没。然后这个小区大楼，那个空啊，不要养猫，没有养猫，没有养猫，没有养猫。 辛苦完了，先把你拿回去。这哪还不了？他不要动手去买。不要。没那把刀，不要去买刀，我心里有的。这哪？第一把刀，第二刀皮皮，这个我养了，先买。你先把那刀，这把就来帮几把，先买几把。
哥，他二里瓜，哥，他二路，哥，他把他脑壳了。ไม่ได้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 
မြတ်တို့ကြိုးပြလာမြတ်မြတ်ကိုရေးထွက်ပြီးစမြတ်ဆက်လို့ဆရာကြောင့်မရှိဘူးဟုတ်ပြန်ပါခင်ဗျာကျွန်တော်ခင်ဗျာဝင်ကာလာလုတ်တာပြောမင်းနော်ကျွာကိုမနှက်စားစားဖို့လာခေါ်တာတိပိလာအဲ့တော့မြာမှုချုံးပြချိုးမနှက်စားသူပြောရက်တဲ့ဒီမို့ပြီတော့ပေါ့မနှက်စားစားဖို့လာခေါ်တာမလားကျွန်တော်လာခဲ့မယ်ခင်ဗျာအပြင်မှာစောင့်ပါဟုတ်အဲ့ဆိုကိုကမင်းကတခုကမှလည်းတိလို့လားဟုတ်ပြီဗျာကျွန်တော်မသိဘူးအဲ့ခင်ဗျားလိုက်ပြန်ပါရပါဒါမဲ့ခင်ဗျားဒီမှာဆောက်ရပါမယ်နော်အမလေးတော်ခြေလေးတာကတော့တောက်သီးတော့အကျော်အကျော်မှာအဲ့ကတော့ကြောက်မရတယ်လို့ပြောမပြောချင စားလေးပါသူမြေမနဲ့ကတင်းကျော်စားရင်ရင်ပြည့်နေပြီးမှစားတော့
မင်းနဲ့သမီးကိုခင်းဆိုင်လာတယ်တော့ပြင်းမနေဘူး။ပြင်းအောင်ပြင်းမလို့။သမီးချောင်းကယူခင်းဆိုင်နေတယ်။မပြင်းမမအောင်ငါသမီး။ငါသမီးလေးအခုပြန်နေကောင်းတာမြင့်တဲ့အားရှိ။ငါသမီးကိုချစ်ရတယ်မင်းကအားစိတ်ဖြစ်တာသိရဲ့။ไม่ได้เรียนชิดอ่ะไม่ได้ดูว่าตะมี้นี่งาตะมี้โฉ่เนี่ยแม่บัวไปติล่ะนี่นะอย่างว่านี่ไอ้ไอ้ไหลลาว่าล่ะตะมี้สกาเปื้อนจ๋าเลยคีตัวไอ้ไอ้เนี่ยตะมี้เนี่ยอคักแค่ชื่อเอ็นวินกูนี่ตองล่ะกูก็เปลี่ยนตัวไปโอเคไทยซ้ํามั้ยเนาะซ้ํามั้ยนี่นะนะซ้ําอ่ะมาซ้ํานะซ้วยนี่เลยคุยดิก่อนตุ้ยป่ะเออครับพี่อ่ะครับพี่อ๋อคุยได้อ่ะแหละฉันแน่มาดิคุยอ่ะตุ้ยไล่ไม่ตุ้ยไล่เนี่ยอาศัยขึ้นนี่ล่ะลูกอ่ะอะจ๊อพี่เฮ้เฮ้ขะเมียขะเมียขะเมียนี่อยู่จ้าโลโลเม้งบ้าโลโลเนี่ยเม้งก็ทําให้ซ้ําสู้แหละตะกายก็ทําอะไรอ๋อคุยอ่ะเสร็จดีเว้ยเฮ้ยพูดออกมาก็ต้องทําเลยมันไม่ใช่หรอกไม่ใช่หรอกสิครับอืมตัวเองเปลี่ยนตัวอยู่ทีน่ะเว้ยเมย์เนี่ยสวยမျိုးเตี่ยวๆกันน่ะละขอตัวอ่ะนะเซมอ่ะถ้าหมดเองเมย์เตี่ยวจะเปลี่ยนตัวอ่ะล่ะตัวมันเปลี่ยนไปขึ้นเหมือนทีน่ะเว้ยทีน่ะเว้ยสรุปไม่เตชาวกว่าเซมอ่ะเซมไอ้เดมเนี่ยเนี่ยซี้ตั้วเนี่ยดิမျိုးได้ยောက်นั้นเนี่ยเองเปลี่ยนล่ะတော့ตูไม่ရှိတော့จ๊องอจ๊อดีมาရှိเนี่ยแหละมนัดก็ไม่อยู่ตุ้ยไล่ตาอจ๊อเลยไม่ติดกูเลยอ่ะจ๋อยောက်เตียอ่ะไม่อยู่ไอ้เนี่ยมาเลยไม่ติดกูอูปั้นหวยเนี่ยติดนานดิเนาะฉันเนี่ยมาอูปั้นหวยเนี่ยရှိเนี่ยดิกูปั้นหวยบลุ๊กติดมาเลยตุ้ยคุยเนี่ยตุ้ยตลอดลงชุบนะบลุ๊กติดมาမော်လေးကကော်ဖီတောင်းလိုက်။ဆင်မကိုတမီးတစ်ချက်သာချိန်တယ်နော်။ဒါဆိုတော့ဟိုကျော်လေးလေးကဒီဘုကြောင့်ချက်ဖို့ပြုတ်လို့ရှိတယ်နော်။တောင်းလိုက်ပါ။ဘာနောက်
ဟောပရင်းတစ်ခုပါဟောရပြီလိုက်တစ်ခုမကြီးပြောလာ။ဩမျိုးစုံနာပြင်တော်ကြီးလေ။အဲ့ဒီအိမ်ကြီးမှာတဲခဲ့တာလား။ဟုတ်ပါလား။ကောက်သီးဆရာမစ။ဩကောက်သီးတော့ကောက်သီးပေါ့ဗျာ။ဒါမျိုးကျွန်တော်တတိခါတော့မသိဘူး။အဲသူ့အိမ်မှာလာလာပြီးအလုံးလုံးတဲ့ဓမင်းချက်တွေလည်းပျောက်ပျောက်သွားလို့ဒီမျိုးမှာပြောနေကြတာ။ဆောပါမီလို့ပေါ်ခရတဲ့အားပါမင်းပြပြသွားစေ။ပြပြသွားဆိုတာလူစားတော့ပြော။လူစားတော့ဒီမျိုးမှာတော့အဲ့ရင်ကြီးလူစားတဲ့အိမ်ကိုပြောနေတာ။ဟောလာသတိထားဦကျေးဇူးရှိလို့ပြန်လာတော့ကျွန်တော်တက္ကသိုလ်ဖွင့်ပေးတယ်။တောင်းတော့မဖွင့်ပေးနိုင်။မိတရားတွေတက်ပြန်တော့။ဟာလေ။ဘုံဟာတော့ဓာပြီးတော့မင်းနှောက်ရှက်နေရတာ။ကျွန်တော်နှောက်ရှက်နေတာပေါ့။ကျွန်တော်တက္ကသိုလ်ဖွင့်ပေးပါမယ်။မင်းကောဘာမှဓာပြီးကြောမလဲ။မင်းမပြန်နဲ့နဲ့အခုလိုမျိုးခြံရှိမှမိရက်ပြီးငါတို့ရင့်နေအောင်မယ်ဆိုရင်အမေရောဒီတိုင်းဓာတ်ပိုက်ကြည့်နေမှာမဟုတ်ဘူးဟုတ်လေကျွန်တော်ဦးလေးကိုကောင်းကောင်းမွန်မွန်ပြောနေတာကျွန်တော်ကောင်းကောင်းမွန်ပြောတော့မှဦးလေးတခါမှဖွင့်ပေးလို့ဆိုတော့ကျွန်တော်ချံကြော်ပြီးတော့ဝင်ရတယ်ဘုပန်းဝင်ဒီပါရဖြစ်တာရောပြောလေဒီကောင်ခြံရှိမှာဒါပြီးတော့မင်းမဲဆေးရကုန်တယ်လို့ဒါလုပ်နေနေစီမတီကောင်မတ်လောက်သားလောက်ချက်တော့ငါသုံးရတယ်ကမကိုပန်းဝင်ရှက်ချက်ကလေးဒေါသကြီးပဲနော်မင်းကြီးကျွန်တော်မကြီးကိစ္စနဲ့ပတ်သက်ပြီးတော့ဒီဟုတ်ပြီတော်ဒီရဦးရကျွန်တော်တရားမဖွင့်ဘူးကိုပန်းဝင်သူတကားဖွင့်ပေးမင်းကြီးစမပြောနေတယ်ကိုပန်းဝင်သူတကားဖွင့်ပေးလို့ဖွင့်ပေးလိုက်လေမလေးပါကိစ္စရှိပြီးတစ်ခေါက်ပြန်လာတာကျွန်တော်မကြီးကိစ္စအတွက်ဒီတစ်ခေါက်ပြန်လာပါမင်းတို့ပြောထားပြီးပြီအမေကြီးကပြန်သွားပြီမင်းကဆံမကြီးတို့မယုံတာလားဆံမကြီးဖြစ်တယ်ပြန်မတိကြအောင်မင်းဒီမှာပျောက်သွားတဲ့ကိစ္စနဲ့ပတ်သက်ပြီးကျွန်တော်ရဲ့စိတ်ထဲမှာတခုခုလို့ဒါကြောင့်ကျွန်တော်ပြန်လာပါမယ်။ဟေ့။မင်းဘာစကားပြောတာလဲ။ဟမ်။မင်းငါတို့ဒီလိုလာပြီးတတော်ဆောက်ခါနေရလား။ဟိုပန်းဝေရှင်ဝေမပါနဲ့ငြိမ်နေစမ်းမ။ဒီမှာမောင်းလိုက်ရ။မင်းစိတ်ထဲမှာဘာဖြစ်နေလဲဆိုတာဆံမိုက်သိရနော်။အမေကြီးပြောက်သွားတဲ့ကိစ္စနဲ့ပတ်သက်ပြီးမင်းဆံမိုက်ကိုတမ်းရဝင်နေတာ။ကျွန်တော်ရှင်းပြချင်တာဆံမကြီးကျွန်တော်ကမေယူတင်းကိုခေါ်လာတယ်ဒီမှာပဲမေကြီးကကျွန်တော်မရှိတဲ့အချိန်မှာပျောက်သွားတာဆိုတော့ကျွန်တော်တို့တော့မကြင်လို့ရစားတယ်ဆံမကြီးကျွန်တော်ပြောတော့ဆံမကြီးနားလည်ပါပါ
ไอ้ตัวมองเลยอ่ะบาผิดฉิมันลุกฉิบจอดีเอาชาติแล้วบาวะเนี่ยเปลี่ยนตัวแล้วดีฟ้าอยู่ชาติเนี่ยสรมันรอดมาเนี่ยเอ้ยไม่เจอหรอกเจจูกันแล้วกูปั้นเว้ยชื่อจะมาเปล่าท่าเลยวุ้นมาปาเน่รู้ชื่อจะมาเสกกูตีเลยเนาะเมนซี่ที่กองเปล่าเนี่ยอะไรมาหุ่นเนาะจะมาเปล่าเนี่ยชื่อจะมาเสกกูตีเลยเนาะเจ้ามาเลยอ่ะเดี๋ยวนี้ขอตู้เองเนี่ยมันเจ๊กตลอดชั่วคนเนี่ย对对吧嘛嘞，哎，花园都一直变了，我今天没想到了，他下楼要去了。啊，他怎么下楼忘事了？今天也比我，上班一帮忙，下楼都不忘事了。
ရပါလေစစ်ဆေးပါလားရေးကြည့်တာမောင်လေးရဲ့တန်လေးရဲ့ကြောက်ောက်ကိုအမေရှိတယ်ရှိတယ်အဲသူကတော်တော်ကောက်သွားနေတာဆိုတော့မနေ့ကနေကတော့ပြန်အောင်မထင်တာပဲဒီတော့ဒီမှာနောက်တညလောက်ထပ်နေရမယ်ဆိုတော့အဲ့လိုပဲလုပ်လိုက်တာကောင်းပါလေကိုလက်ရရဲ့ဒီလိုကားမျိုးပြင်နိုင်တာဆိုလို့ကိုစော်ကြီးတယောက်ပဲရှိတာဒီမှာမတညာအိတ်လိုက်ပေါ့အဲ့လိုမှပဲမောင်ရအတွက်အဆင်ပြေမှာလေဟုတ်ကဲ့ပါဆရာเอกินนี่ไปแจ้งอ่ะแจ้งจ๋าโหมมีตะเนี่ยอเนียงยังแจ้งจ๋าดิเดี๋ยวมาอะแท้บ่มีปาโปแล้วชิโปกันตีแหละเลอเมตะมีนี่แจ้งกันแล้วตีอเมเปลี่ยนเส้นท้อเราหอมาตั้งเลยอ่ะจ๋าไม่รู้จ๊ะนี่อเมยังไงมีไว้ตั้วออกมาล่ะไม่ตั้วตะมีตะมีปาโลจินแล้วอะจ่องก็ไปค่ายมั้ยนี่ปาโลจินมาเปียบ่ห่าวป่าวตะมีบ่มาโลจินนะเมมีไว้ตั้วตะมีจ่องก็กินบ่โอเคตะมีหยิบตัดไปมั้ยมีจินนี่ตัดซะแล้วตะมีขนาดเปลี่ยนมานี่เนาะจะเปียวมื้อบ่อันนี้หมอซอบ่าได้ก้าบ่ได้กูซอยะก้าออกจี้บิบิเด้กูก้าเอ ECU ซูล่าบ่าซูล่าอะเป็ดโลสนุโลไม่ย่าดาเด้ไอ้ดอไอ้ปิซิโอนี่ยังคงมามาเมเด้อันนี้ตีนี้แล้วก็จาเมเด้หมอเลยเอาฉันได้บ่าล่ะกูเลยก้าเป็ดโลสิ่ญเน่เด้กูดอนี่บ่ก้าวผิดดีดาก้าเลยเป็ดมาสนายเอาโทนี่ตั๊กตุ๊ดเลยพูดอยู่แหละฮะๆๆโอเคป่ะนี ချင်းရောရောက်ပါစေတော့။ဒီနေ့စေတယ်လား
你好，杨总。你好。好嘞，欢迎回来。ငါသမီးရဒီကောင်နဲ့ဘလို့လိုက်မမသိဘူးဒီကမာကြီးမယ်ငါသမီးအလှဆုံးမသိလားနေနမီးရသမီးမျှဝေတယ်မဟုတ်လားနော်သမီးလာတာပဲဟာသမီးလာလို့သမီးလာဟုတ်ကဲ့မမကြီးကြီးမေးစစ်ချမ်းတော့သူတို့ပြောထက်တယ်နော်အားကြောင့်ငါသမီးလေးကိုချစ်ရတယ်တဲတုံးမြောင်ချစ်တာသိရလားနမီးရသမီးကိုချစ်တယ်လားပြောအလိုလမ်းမှန်တယ်ဘာလို့လို့လဲမငါမိဘလိုချင်တယ်ဘာဖြစ်ချင်လဲပျော်ချစ်ချင်အောင်ရလုပ်ပေးမှာဒီကောင်ကမသိဘူးဟောသမီးရအစင်းဒီချောင်းလေးသမီးရအပြေရှာလို့ဖြစ်ပါဦးငါသမီးကနေမကောင်းဖြစ်နေလို့မေသမီးကနေကောင်းနေလို့ပြန်မင်းတိတ်ခဏဆေးလာသမီးအကုန်တောက်နေရဟာပြန်ကမာဒီကားနဲ့မှာတနည်းတနည်းသမီးတယောက်တော့အယောင်စိတ်ကျဉ်ကျန်နေလို့တော့ပေါ့မေလို့ပေါ့သမီးတော့သမီးရငါသမီးနေကောင်းနေဆိုလို့ရှိရင်သမီးဘယ်သွားချင်လဲသွားချင်လဲမေကွယ်လိုက်ပို့မှာနေကောင်းတော့သွားမယ်နော်သမီးနော်မေကလေးပြန်သမီးအောင်ဟိုးမှာနော်ဟောတကယ်ကလေးပါသမီးရသမီးသွားချင်လဲမေကွယ်လိုက်ကိုပို့ပေးမှာသမီးသွားချင်နေတာပြန်ไปว่าจังติอะเซ็งตะนี้ไม่กล้าไม่ใช่เจียงกงอยู่ยังเนาะตาเจียงกงเจียงกงไล่ปู่มาบ่ชิโรพะแล้วตอนนี้ชะพะอีแล้วพูจักมาบ่ตะมีเนาะอืมตะเนี่ยนี่เจียงกงยาลุษิงพม่าอู้ซงเอี้ยกำมาออกว่าจังล่ะเอี้ยเอี้ยกำมาว่ากูติจ่อเลยยังก้าวไอ้กูติจ่อเลยทักษะจินนี่บ่าวตะชาตะไงจินเนี่ยคงมาล่ะตะมีเนี่ยคงตุ้มมาบ่กองตุ้มมาแล้วไม่ได้เก๋มาดิตั้วเจียนเนี่ยก็มีกวนแล้วปุ๋มแม้พยาธิโทรแล้วคุมแม้ไอ้กำบังแล้วตอนแม้ไอ้กุ้ยเจอแล้วจะซ่าจ๋าบ่เนาะพัดล่ะตะมี้แกเลาะจะมีเวลาแล้วอีนี่ต้องเจียนนี่กรีเนาะเอ้ยว่ากรีว่ามีกวนแล้วปุ๋มมาว่ามาตะมี้เอ้ยI'm sorry.
我弟们那边养我养的，你这手表让养我来上班了。他上班了，那是干嘛进去了？呀。要你啊，要。那你们三个照顾他了。啊，瞧我又放生了，那不能买过去了。你虽然你也没多少了。哦，你啊，你不要那太累了，那注意一点啊。啊，不露脸了。Thank you.
ဆရာမကြီးတော့ခင်နေစီရဆိတ်ဆက်ရောကဖြစ်နေတာမတွေ့ညီမနဲ့တာဝန်တူကြောက်ရတယ်သူပြောပြလို့မတွေ့ရကြောင်းလည်းအကုန်လုံးတိထားပြီဆရာမကြီးတော့ခင်နေစီရဆိတ်ရောကဖြစ်နေတယ်သူနာပြီးနေမသိရင်တာ Oh, my God.
တယ်ဟုတ်ဆန်းကြောင်ဟာနော这样的就是信念是什么哎没嘛没嘞妈妈不得打扣他是四双啊你没嘛这样的就是信念他的气也没嘞他们没这么多信念没扣那是爸爸说那的信念扣没信念哎要我也是他的扣不得没嘞妈妈不得不得没没先见没把人冒不行啊不能冒行啊这让男人是在家里也好风浪不低，就话 Amy 吧，好点票吧，都没这样行了。母子辈呢，那下呢啊，吃对了，好点他都来掉。小家里呢，对面那家呗喏，票嘛安来低了，是吗？你看我把票钱拿来，不问你那边票，是刚好为了上班弄的吗？好比哩，打算都留一那票嘛。我啊，你咋都一家啥拉电话说没得了？啊？都啊，没有一个人他来的，就我这个区里来的，
ูเนี่ยอลุจอตีจ๋าไม่เชื่อยังตุ้ยเทียวจีไหลเลยจู่ปีเมย์จ้าจ้าตุ้ยเทียวมาชีจู่อาดิคิจีเรามาชีซ่าซ่าปีอาเมย์เข้มหูโตรู้ลูกจู่เปียวลูกตุ้ยเทียวตุ้ยเทียวอะตีจ๋าจีไหลเนาะใช่ล่ะสะสอนแม่มาเดียวพาลงไหลง่ามันไหนเดียวเอาพาลงโหลอ่ะมีดาวติชาซึ้งซาวิฉิพาซึ้งซาเสียหลุโหลเลยมวยมองพาลงโหลเลยตองอะสงานเนี่ยเลยมาพี่ปีหลุเปียวนี่先讲的嘛，我后不都标你。哦，哦，这他妈怎么拉的了？怎么小羊毛嘞？我耶，我姑娘把这三公都要杀的晒去，毛了一毛毛后头，把那个毛子给它剪下来。毛标了我去，把毛毛后吧。没有，他妈小龙我没有了，不要听伢啥子闲的什么的，龙我们不得了。啊，我这给啥你的困难不会？毛龙你要把蓝花老的也提走路了。啊，我好在给啥？你妈那要人能弄到，谁管的都没有，谁个啥呢？俺爸妈好在给啥？你莫哩，谁有没有按对来气死这对小家？他们也赔三万嘞。可我干嘛这么忙着话嘞？俺老小家没有呗。我那好危险的嘛！我不会打的，我老谁敢打？我打不起的。谁敢抓我？我打不。我，妈我谁输的？妈我谁输的？然后在谁敢抓我？我呀！先抓嘛啦，怎么抓嘛啦？妈我先变的呀，我。妈我好保护了，妈我先变的呀，我。妈谁敢抓我？喏。什么抓嘛啦？怎么抓？怎么闹？都完蛋了啦！
Thank you.
妈是那种的，我等你到六月多没养去养。妹妹，这一做还没，你都下去养不着。Good luck, no?
ผมซื้อลงไม่เอาหรอกตาน่ะเสร็จด้วยสิยายอ่ะยินดีเลยเสร็จด้วยยายอ่ะคุณน่ะไปฟ้องซื้อลงไม่เอาหรอกพี่อันนี้เนี่ยเสร็จด้วยไม่เอาแล้วต้องไม่เอาหรอกสิพี่บ่มาแท้ซ้ําหมองไม่จิรอเลยยังกูเป็ดตัวอยู่นะอันนี้ตาบาพี่นี่แหละไม่รู้ทุกข์บาเว้ยตะชิน่ะไม่เอาจนตีเลยไม่อยากจะไปเส้นกูบาเลยจนตีนี่ไปจนมาไล่ตัวเลยเอ้าตาเอ๊ะ
จ้าเลยละแม่บ้ามาจ้าเลยเนาะบ้ามาจ้าเลยมั้งขยันดีนี่ปีกว่าละเสียไปจนเราปากลงเลยมีตัวมีตุ๊กเสียตัวเดียวพักตัวไปละจ้าเลยมาละนี่จ้าเลยมาละมาตัวมีตัวมันลุกขึ้นได้ไม่อยากให้ตัวมันลุกขึ้นได้มีตัวมันลุกขึ้นได้นี่จ้าเลยมาละมาเลยจนเราจ้าเสียไปจนเราจ้า万一怎么样对你的不丢嘞不丢嘞不丢嘞妈的没有理解怎么丢嘞妈的没理解怎么丢嘞妈的你们告诉你的你们告诉你妈的你们告诉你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 的对你们丢嘞不丢嘞没理解这里对你们家的对你们没理解不加害你不要对你找对我Sit to me.
star ya dok ni si amon yin ma to tlo phi kwa ကျမတော့ခင်းစီရဲ့အမောင်ကြီးမှာတော်တော်ပြပါဟုတ်ကျမအမတော့ခင်းစီမှာစိတ်ဝင်စားရောပါရှင်ကျမမှမင်းစီရလေးစိတ်ဝင်စားခံရရှင်တော်တော်တဲ့တော့ကလည်းများပြီးတော့ခုလုံးဖြစ်တင်လာဖြစ်သွားတာပါအဲ့အတွက်လည်းကျမတောင်းမှမှာရှင်ဟုတ်ပါလေရဆေးထွားအောင်နော် Yeah, I mean.